ກົນມັນຢາລູກ ເຂົ້າໃຈບໍ່? ຈິດດວງໜຶ່ງຄືສະຕິລູກ ຄືຜູ້ຮູ້ ຮູ້ຈັກວ່າມັນເຮັດດີເຮັດຊົ່ວ ຄິດດີຄິດຊົ່ວ ຄິດພໍໃຈຄິດບໍ່ພໍໃຈ ເຂົ້າໃຈບໍ່? ມັນເປັນກົນມັນຢາໂຕນັ້ນ ບໍ່ເອົາສະຕິນີ້ໄປຈັບມັນ ເຂົ້າໃຈບໍ່? ຈັບໂຕຄວາມຄິດຄວາມປຸງແຕ່ງ ຄວາມໂຕສ້າງກົນມັນຢາຂຶ້ນມາຫຼອກຕາເຈົ້າ. ມັນເປັນພາບ ຈິດດວງໜຶ່ງເປັນພາບຫຼອກລວງຕາເຈົ້າ ຫຼອກໄດ້ທຸກສິ່ງທຸກຢ່າງ ມັນຈະປຸງແຕ່ງຫຍັງກໍໄດ້ ມັນຊິສ້າງພາບຫຍັງກໍໄດ້ ຈິດດວງນີ້ ເຂົ້າໃຈບໍ່? ແຕ່ເຮົາຝຶກສະຕິນີ້ ໃຫ້ເປັນຜູ້ຮູ້ຈັກວ່າຈິດດວງໜຶ່ງມັນຫຼອກຫຍັງເຮົາ ມັນລວງຫຍັງເຮົາ ມັນສ້າງພາບຫຍັງຂຶ້ນມາ ດຽວມັນກໍສ້າງໃຫ້ເຮົາຢ້ານ ດຽວກໍສ້າງໃຫ້ເຮົາຄິດ ດຽວກໍສ້າງໃຫ້ເຮົາມີຄວາມທຸກ ດຽວກໍສ້າງໃຫ້ເຮົາມີຄວາມສຸກ ດຽວກໍສ້າງໃຫ້ເຮົາຈົມຢູ່ໃນຄວາມຄິດ ເຮົາກໍຍຶດຄວາມຄິດເອົາເປັນຂອງເຮົາ ເຮົາກໍໜ້າເສົ້າໝອງຢູ່ຊັ້ນ ເຮົາກໍອອກຈາກຄວາມຄິດບໍ່ໄດ້ ໃຜອອກຈາກຄວາມຄິດບໍ່ໄດ້ ກໍຖືກຄວາມຄິດຂັງໄວ້ ເຈົ້າກໍຊິຈົມຢູ່ໃນຄວາມຄິດ ເຈົ້າກໍຊິລົງອະບາຍ ເຂົ້າໃຈບໍ່? ຕົວຄວາມຄິດ ຄວາມສັນຍາ ຄວາມປຸງແຕ່ງ ຄວາມພາບມານຢາຂອງຈິດໂຕນີ້ນະ ເຮົາຕ້ອງເອົາສະຕິນີ້ໄປຂັງມັນໄວ້ ເຂົ້າໃຈບໍ່? ຄືຂັງຄວາມຄິດຄວາມປຸງແຕ່ງໂຕນີ້ ບໍ່ໃຫ້ມັນຫຼອກລວງເຮົາ ເຮົາຂັງມັນໄວ້ ມັນເກີດຫຍັງຂຶ້ນມາກໍຮູ້ ມັນພໍໃຈກໍຮູ້ ມັນບໍ່ພໍໃຈກໍຮູ້ ມັນທຸກກໍຮູ້ ມັນບໍ່ທຸກກໍຮູ້ ເຮົາຮູ້ຈັກມັນ ເມື່ອຮູ້ຈັກແລ້ວ ລົງອະນິດຈັງ ລົງຄຳວ່າບໍ່ທ່ຽງ ເມື່ອບໍ່ທ່ຽງແລ້ວ ມັນຊິໄປໃສ? ບໍ່ທ່ຽງ ຄືອະນິດຈັງ ມັນທຸກ ມັນຍັງ ມັນທຸກຂັງ ເພາະເຮົາຍຶດຄວາມຄິດເອົາເປັນຂອງເຮົາ ມັນເລີຍທຸກ ເຂົ້າໃຈບໍ່ລູກ? ເມື່ອມັນທຸກແລ້ວ ອະນັດຕາ ອັດຕາເປັນຫຍັງ ຮູ້ຈັກບໍ່ລູກ? ອັດຕາກໍຄືຄວາມວ່າງ ຄືຄວາມທຳມະຊາດຂອງມັນ ຄືມັນບໍ່ມີຕົວຕົນ ເຂົ້າໃຈບໍ່? ເມື່ອມັນບໍ່ມີຕົວຕົນ ແລະ ຕົວເຮົາຢູ່ໃສ? ຈິດເຮົາຢູ່ໃສ? ບໍ່ມີເດ້. ຄືດັບ ດັບນິໂຣດນີ້ຄືຄວາມວ່າງ ເຂົ້າໃຈບໍ່ລູກ? ຄືອະນັດຕາ ເຂົ້າໃຈບໍ່? ດັບນີ້ ດັບທຸກ